အာရက္ခ ပြည်သူပြည်သားတို့အားလုံး သာလီစွပါ။ ကျွန်တော်တို့ Arakan Princess Media သတင်းအစီအစဉ်ကနေ ပြန်လည်ကြိုဆိုလိုက်ပါတယ်။ ဒီကနေ့ ခရစ်နှစ် 2025 ခုနှစ် အောက်တိုဘာလ 2 ရက် ဗုဒ္ဓဟူးနေ့ မိုးထဘက်သား သတင်းတွေကို စတင်ထုတ်လွှင့်တင်ဆက်ပေးလောက်ဖို့ပဲ ဖြစ်ပါတယ်။ ဒီကနေ့ မိုးထဘက် သတင်းအစီအစဉ်တွေကိုတော့ ကျွန်တော် စင်သင်းထွန်းနဲ့အတူ အကျွဲမျိုးမြဲတို့က တင်ဆက်ပေးလောက်ဖို့စွပါ။ ဟုတ်ပါတယ် မမျိုးမြဲ၊ ဒီကနေ့ နားထောင်ကြရဖို့ ပြည်တွင်းသတင်းတိထဲမှာတော့ အာရက္ခပြည်ဖက်သို့ ကုန်ပို့ရေ ဗုဒ္ဓနဲ့ ကုန်သည် 24 ယောက်ကို ဘင်္ဂလားနယ်ခြားစောင့် BGB က ထိန်းသိမ်းလိုက်ပါတယ်။ ပုဏ္ဏားကျွန်း စစ်ဘေးရှောင်နေရာနှစ်ခုက အိမ်ထောင်စု 494 စုအတွက် ဝေဟင်အောင် ပရဟိတအဖွဲ့ အလှူငွေ ကျပ် 232 သိန်း ထောက်ပံ့ပေးအပ်ခဲ့ပါတယ်။ ဖလုတ်ချိုက် ပန်းဝါမှာ ဗုဒ္ဓဘာသာဝင်တို့ အကြမ်းဖက်တိုက်ခိုက်ခံရမှု၊ စစ် 3 နှစ်ကြာလာရေအထိ တရားမျှတမှု မရဟိန်းသင့်ရေ သတင်းတိ ဖြစ်ပါတယ်။ မမျိုးမြဲဘက်က ပြည်ပသတင်းတိကိုလည်း တစ်ခေါက်လောက် ပြောပြပေးစေချင်ပါတယ်။ ဟုတ်ပါတယ် ကိုစင်သင်းထွန်း၊ အကျွမ်းဘက်သို့ ရောက်ဟိန်းနေရေ ပြည်ပသတင်းတိကတော့ ကျောက်မဲမှာ မြေမြှုပ်မိုင်းနင်းမိလို့ အမျိုးသားနှစ်ယောက် ပွဲချင်းပြီး သေဆုံးလာပါတယ်။ အင်ဒိုနီးရှားမှာ ဗုဒ္ဓဆောင်ပြိုကျလို့ ကျောင်းသားသုံးယောက် သေဆုံးပြီး 99 ယောက် ဒဏ်ရာရဟိန်းခပါတယ်။ အမေရိကန်၏ လူဝင်မှုကြီးကြပ်ရေး ပေါ်လစီကို အမေရိကန်လူမျိုး ပုပ်ရဟန်းမင်းကြီးက ဝေဖန်ပါတယ်။ ယင်းပြည်ပသတင်းတိအပါအဝင် အရမ်းစိတ်ဝင်စားဖို့ကောင်းရေ အားကစားသတင်းတိကိုလည်း တင်ဆက်ပေးလောက်ဖို့ ဟိန်းပါတယ်။ အရင်ဦးဆုံးအနေနဲ့ အကိုဘက်သို့ ရောက်ဟိန်းနေရေ ပြည်တွင်းသတင်းတိကို တစ်ခေါက်လောက် ပြောပြပေးပါ။ ဟုတ်ပါယင် မမျိုးမြဲ၊ ပထမဦးဆုံးတစ်ပုဒ်အနေနဲ့ အာရက္ခပြည်ဖက်သို့ ကုန်ပို့ရေ ဗုဒ္ဓနဲ့ ကုန်သည် 24 ယောက်ကို ဘင်္ဂလားနယ်ခြားစောင့် BGB ထိန်းသိမ်းလိုက်တဲ့ သတင်းနဲ့ စချင်ပါတယ်။ ဘင်္ဂလားဒေ့ရှ်နိုင်ငံကနေ အာရက္ခပြည်ဖက်သို့ ဇမ်ပွက် ဘိလပ်မြေအိတ် တင်လာရေ ကုန်သည် 24 ယောက်ကို ဘုတ်ကုန်ပစ္စည်းတိနဲ့အတူ စက်တင်ဘာ 30 ရက်နေ့မှာ ဘင်္ဂလားဒေ့ရှ်နယ်ခြားစောင့်တပ် BGB ထိန်းလို့ ဖမ်းဆီးလိုက်တယ်လို့ ဘင်္ဂလားဒေ့ရှ်အခြေစိုက် သတင်းမီဒီယာ BSS သတင်းက ဖော်ပြပါတယ်။ BSS သတင်း၏ ဖော်ပြချက်အရ ဇမ်ပွက် ဘိလပ်မြေတိ တင်လာရေ ဘုတ်ကို ဖမ်းဆီးရာမှာ ကုန်သည် 24 ယောက်၊ ဘုတ်နှစ်စီးနဲ့ ဇမ်ပွက်အိတ် 850 ကို ဖမ်းဆီးထားတယ်လို့ စစ်တကောင်းကမ်းရိုးခြေစောင့်တပ် ဒုတိယဗိုလ်မှူးကြီးက ပြောပါတယ်။ လက်ရှိမှာ ဖမ်းဆီးခံရတဲ့ ကုန်သည်တိကို နယ်ခြားစောင့်တပ်က ထိန်းသိမ်းထားပြီး အရေးယူလောက်ဖို့လို့ ဆိုပါတယ်။ ကုန်ခါရေ စက်တင်ဘာလကစလို့ BGB စွာ ဘင်္ဂလားဒေ့ရှ်ကနေ အာရက္ခပြည်ဖက်သို့ ကုန်ပို့စွာကို တင်းတင်းကြပ်ကြပ် ပိတ်ဆို့ပနာ ဖမ်းဆီးမှုတိကို ဆက်တိုက်လုပ်ဆောင်လို့ ဟိန်းနေစွာပါ။ စက်တင်ဘာ 21 ရက်နေ့ကလည်း အာရက္ခပြည်သို့ ပို့ရေ ဘင်္ဂလားဒေ့ရှ်က ဘုတ်နဲ့ မြေဆီအိတ်တိနဲ့ ဇမ်ပွက်အိတ်တိ တင်လာရေ မွတ်စလင်ကုန်သည်သုံးယောက်ကို BGB က နမ်းရိတ်ဝမှာ ဖမ်းဆီးခပါတယ်။ အလားတူ ကုန်ခါရေ စက်တင်ဘာ 20 ရက်နေ့ကလည်း စားသောက်ကုန်တိနဲ့ ဘုတ်နဲ့ တင်လာရေ မွတ်စလင်ကုန်သည် 10 ယောက်ကို BGB က အာရက္ခ ဘင်္ဂလားနယ်စပ် စိန့်မာတင် အင်းကျွန်းနားမှာ ဖမ်းဆီးခပါသင့်ရေ။ ယင်းအပြင် စက်တင်ဘာ 14 ရက်နေ့ကလည်း အာရက္ခပြည်သို့ ကုန်ပစ္စည်းတိ ဘုတ်နဲ့ တင်လာရေ မွတ်စလင်ကုန်သည် 11 ယောက်ကို ဘင်္ဂလားဒေ့ရှ်နေဗီတစ်စီးက ဖမ်းဆီးခကြောင်းလည်း သိရှိရပါတယ်။ ယခုအခါ ဘင်္ဂလားဒေ့ရှ်နယ်ခြားစောင့်တပ် BGB စွာ ဒုက္ခသည်တို့အတွက် ဆေးဝါးတိအပါအဝင် ကုန်ပစ္စည်းမှန်သမျှ ဘင်္ဂလားဒေ့ရှ် အာရက္ခပြည်သို့ တင်ပို့ခွင့်ကို ရည်ရွယ်ချက်ရှိရှိ တစ်ဖက်သတ် ပိတ်ပင်ထားကြောင်း သိရှိရပါတယ်။ အရာတစ်ပုဒ်အနေနဲ့ ပုဏ္ဏားကျွန်း စစ်ဘေးရှောင်နေရာနှစ်ခုက အိမ်ထောင်စု 494 စုအတွက် ဝေဟင်အောင် ပရဟိတအဖွဲ့ အလှူငွေ ကျပ် 232 သိန်း ထောက်ပံ့ပေးလိုက်တဲ့ သတင်းပါ။ ပုဏ္ဏားကျွန်းမြို့နယ်က စစ်ဘေးရှောင်နေရာနှစ်ခုဟိုင် အိမ်ထောင်စု 464 စုအတွက် အလှူငွေ ကျပ် 232 သိန်းကို ထောက်ပံ့ပေးအပ်ခကြောင်း စာရေးဆရာ ပရဟိတသမား ဝေဟင်အောင်၏ လူမှုကွန်ရက်စာမျက်နှာက စက်တင်ဘာ 30 ရက်နေ့မှာ ဖော်ပြထားပါတယ်။ ဆရာဝေဟင်အောင်က ပုဏ္ဏားကျွန်းမြို့နယ်ဖက်က စစ်ဘေးရှောင်နေရာနှစ်ခုဟိုင် အိမ်ထောင်စု 464 စုအတွက် တစ်စုကို 5 သောင်းနှုန်းနဲ့ အလှူငွေ ကျပ်သိန်း 232 သိန်းကို လာရောက်လှူဒါန်းခပါတယ်လို့ ဖော်ပြထားစွာပါ။ အေလှူစွာ ပြည်တွင်းပြည်ပ ခနဲရဲသားသမီးတိ စုပေါင်းအလှူငွေတိက တစ်ဆင့် ပြန်လှူစွာ ဖြစ်တယ်လို့ ဆိုပါတယ်။ ကုန်ခါရေ စက်တင်ဘာ 26 ရက်နေ့ကလည်း ကျောက်တော်မြို့နယ်က စစ်ဘေးရှောင်တိ ခိုလှုံရေ နေရာနှစ်ခုက အိမ်ထောင်စု 86 စုအတွက် တစ်အိမ်ကို 5 သောင်းကျပ်စီ ဝေဟင်အောင် ပရဟိတအဖွဲ့က ထောက်ပံ့ပေးခတယ်လို့ သိရပါတယ်။ ယင်းအပြင် စက်တင်ဘာ 25 ရက်နေ့ကလည်း ကျောက်တော်မြို့နယ် သရက်တပင်ရွာနဲ့ မြောက်ဦးမြို့ ဒိုက်ကြီးရပ်ကွက်ကို အကြမ်းဖက်စစ်ကောင်စီ လေယာဉ်နဲ့ ဗုံးကြဲမှုဖြစ်စဉ်အတွင်း နစ်နာလှရေ မိသားစုဝင်တိအတွက် ဝေဟင်အောင် ပရဟိတအဖွဲ့က အလှူငွေ ကျပ်သိန်း 590 ကို ထောက်ပံ့ပေးအပ်ခပါသင့်ရေ။ နောက်ဆုံးတစ်ပုဒ်အနေနဲ့ ဖလုတ်ချိုက် ပန်းဝါမှာ ဗုဒ္ဓဘာသာဝင်တို့ အကြမ်းဖက်တိုက်ခိုက်ခံရမှု စစ် 3 နှစ်ကြာလာရေ အချိန်ထိ တရားမျှတမှု မရသင့်ရေ သတင်းပါ။ ဘင်္ဂလားဒေ့ရှ်နိုင်ငံ ဖလုတ်ချိုက် ကော့ဇ်ဘဇာခရိုင် ပန်းဝါ ရာမူမြို့မှာ 2012 ခုနှစ် စက်တင်ဘာ 29 ရက်နေ့ ဖြစ်ပွားခရေ ရခိုင် မရမလူမျိုးတို့အပါအဝင် ဗုဒ္ဓဘာသာဝင်တို့ အကြမ်းဖက်တိုက်ခိုက်ခံရရေ 13 နှစ် တင်းတင်းပြည့်ရေ အချိန်ထိ တရားမျှတမှု လုံးဝမရသင့်ကြောင်း ဒေသခံတိက ပြောပါတယ်။ အစ္စလာမ်ဘာသာဝင်တို့၏ အထွတ်အမြတ်ထားရာ ကုရ်အာန်ကျမ်းစာအုပ်ကို မဖွင့်မရ စော်ကားထားရေဆိုရေ ပုံတစ်ပုံ ဖေ့စ်ဘုတ်စာမျက်နှာထဲ ပျံ့လာပြီးနောက် ယင်းပုံကို ဗုဒ္ဓဘာသာဝင် လူငယ်တစ်ယောက် တင်ရေလို့ စွပ်စွဲပနာ အစွန်းရောက် ဘင်္ဂလီတိက 2012 ခုနစ် စက်တင်ဘာ 29 ရက်နေ့မှာ ပန်းဝါမြို့ဟိ ဗုဒ္ဓဘာသာဝင်ရို့ကို အကြမ်းဖက်တိုက်ခိုက်ပြီး ဗုဒ္ဓဘာသာ ဘုန်းကြီးကျောင်းတိနန့် ဗုဒ္ဓဘာသာဝင်ရို့၏ နေအိမ်တိကိုလည်း မီးတိုက်ဖျက်ဆီးခခဲ့စွာပါ။ ယင်းအကြမ်းဖက်မှု ဖြစ်စဉ်တိမှာ လူတိ ထိခိုက်သေဆုံးမှုတိ ဟိခပြီး ပန်းဝါမြို့က ဗုဒ္ဓဘာသာ ဘုန်းကြီးကျောင်း 19 ကျောင်းနန့် ဗုဒ္ဓဘာသာဝင်ရို့၏ နေအိမ် 26 လုံး မီးတိုက်ဖျက်ဆီးခံခရပြီးကေ မြန်မာလူမျိုးရို့၏ ဟိန္ဒူဘုရားကျောင်း တစ်ကျောင်းလည်း တချို့လည်း ဖျက်ဆီးခံခရပါရေ။ ယကေလည်း သက်သေအထောက်အထား မခိုင်လုံလို့ ဆိုပနာ ဘင်္ဂလားဒေ့ရှ် အစိုးရရေ ယင်းအကြမ်းဖက်တိုက်ခိုက်သူတိကို လွတ်ငြိမ်းခွင့် ပီးထားခြွင်းကြောင်း လက်ဟိအချိန်ထိ ပြစ်မှုကျူးလွန်သူတိမှာ ပြစ်ဒဏ်က ကင်းလွတ်ခွင့် ရနေပြီးကေ အကြမ်းဖက်တိုက်ခိုက်ခံရရေ လူတိမှာလည်း တရားမျှတမှု လုံးဝ ကင်းမဲ့လို့ ဟိနေစွာ ဖြစ်ပါရေ။ နှစ်ပေါင်း 13 နှစ် ကြာလာကေလည်း တရားရှည်လည်း မမြင်ပါ။ အစိုးရက ကနေ့အထိ အကြမ်းဖက်မှု ကျူးလွန်ခရေ လူတိကို အရေးမယူသင့်ဘဲ သက်သေမခိုင်လုံဆိုပနာ အကြမ်းဖက်သမားတိကို လွှတ်ပီးထားပါရေ။ ဒေချောင့်သာ အစိုးရအနေနန့် နိုင်ငံသားတိပေါ် ဘာသာရေး လူမျိုးရေးအရ ခွဲခြားဖိနှိပ်ဆက်ဆံစွာတိကို ရှင်းရှင်းလင်းလင်း မြင်နေရရေ။ တနည်းအားဖြင့် မွတ်စလင် မဟုတ်တေ လူနည်းစုတိပေါ် ဘင်္ဂလားအစိုးရ ကိုယ်တိုင်၏ ထင်ရှားရေ သမိုင်းဝင် ဖိနှိပ်မှု ဖြစ်ပါရေလို့ ယင်းခါက မီးတိုက်ခံခရရေ အသက် 70 အရွယ် အိမ်ပိုင်ရှင် မြန်မာလူကြီးတစ်ယောက်က ဆိုပါရေ။ ဟုတ်ပါရေ။ ဒေနေ့ မွန်တာပိုင် နားထောင်ခဲ့ရဖို့ ပြေပါ သတင်တိထဲက ပထမဦးဆုံး တစ်ပုဒ်အနေနဲ့ ကျောက်မဲမှာ မြေမြှုပ်မိုင်းနင်းမိလို့ အမျိုးသားနှစ်ယောက် ပွဲချင်းပြီး သေဆုံးလာပါတယ်။ တအောင်းပြည် ကျောက်မဲမြို့မှာ တစ်ရက်ထဲအတွင်း မြေမြှုပ်မိုင်းနင်းမိလို့ အမျိုးသားနှစ်ယောက် ပွဲချင်းပြီး သေဆုံးလာရေလို့ တအောင်းအမျိုးသားလွတ်မြောက်ရေးတပ်မတော် TNLA က အောက်တိုဘာ 1 ရက်နေ့မှာ ထုတ်ပြန်ပါတယ်။ စက်တင်ဘာ 19 ရက်နေ့ မွန်းတ 10 နာရီလောက်က ဦးကိုဦးဆိုရေ လူစွာ မင်းသန့်ကိုဘီရေ ရုပ်အလောင်း၏ ပြာတိကို စွန့်ပစ်ဖို့ လာရာက မိုင်းနင်းမိပြီးကေ ပွဲချင်းပြီး သေဆုံးခရေလို့ ဖော်ပြထားပါတယ်။ ယင်းအတူ ယင်းနေ့ တစ်ရက်ထဲ နင်းခင်း 2 နာရီလောက်မှာ လူငယ်တစ်ယောက် သုသာန်ကွင်းပေါက်မှာ နွားထားနေစဉ် မိုင်းနင်းမိလို့ သေဆုံးခရေလို့ ဆိုပါတယ်။ မိုင်းနင်းမိလို့ သေဆုံးခရေ အမျိုးသားနှစ်ယောက်ကို ပရဟိတ လူမှုကူညီရေးအသင်းက လာရောက်သယ်ယူခပြီးကေ မင်းသန့်ကိုဖို့ ပို့ဆောင်ပီးခရေလို့ သိရပါတယ်။ ကုန်ခရေ စက်တင်ဘာ 21 ရက်နေ့ကလည်း ကျောက်မဲမြို့မှာ အမျိုးသားနှစ်ယောက် ဆိုင်ကယ်နဲ့ အိမ်မှာကျန်ခရေ မြေဩဇာတိကို လာယူစဉ် လမ်းမှာ ထောင်ထားရေ မိုင်းကို နင်းမိလို့ သေဆုံးခပါသေးရေ။ ဆက်လက်ပြီးကေ အင်ဒိုနီးရှားမှာ ဗုဒ္ဓဆောင်ပြိုကျလို့ ကျောင်းသားသုံးယောက် သေဆုံးပြီးကေ 99 ယောက် ဒဏ်ရာရဟိခပါရေ။ အင်ဒိုနီးရှားနိုင်ငံ ဂျာဗာမြို့မှာ စက်တင်ဘာ 30 ရက်နေ့က ဗုဒ္ဓဆောင်ပြိုကျလို့ ကျောင်းသားသုံးယောက် သေဆုံးပနာ 99 ယောက် ဒဏ်ရာရလာရေလို့ နိုင်ငံတကာ သတင်တိက ဖော်ပြပါရေ။ ဖြစ်စဉ်မှာ ဗုဒ္ဓဆောင်ဟိ ကျောင်းသားကျောင်းသူတိစွာ ဝတ်ပြုဖို့ စုရုံးရှိ အဆောင်ပြိုကျမှု ဖြစ်ပွားလာစွာလို့ ဆိုပါရေ။ ယင်းအဆောင်ပြိုကျမှုထဲမှာ ကျောင်းသားသုံးယောက် သေဆုံးလာပြီးကေ 99 ယောက် ဒဏ်ရာရဟိလာပနာ 38 ယောက်ထက်မနည်း ပိတ်မိနေသေးရေလို့ ဆိုပါရေ။ ကျောင်းဟိ ကျောင်းသားတိမှာ အသက် 18 နှစ်အရှည်တိ ဖြစ်ပနာ အပျက်အစီးအောက်မှာ ပိတ်မိနေရေ အရှည်တိ ငိုသံတိတောင် ကြားရရေလို့ ဆိုပါရေ။ ယင်းအဆောင်စွာ အောက်ခြေအုတ်မြစ် မခိုင်လုံရေအတွက် နောက်ထပ် တိုးပနာ နှစ်ထပ်အဆောင် ဆောက်လိုက်ရေအတွက် အလိမခံနိုင်ဘဲနန့် ပြိုကျလာစွာလို့ ဆိုပါရေ။ အရာတစ်ပုဒ်ကတော့ခါ အမေရိကန်၏ လူဝင်မှုကြီးကြပ်ရေး ပေါ်လစီကို အမေရိကန်လူမျိုး ပုပ်ရဟန်းမင်းကြီး ဝေဖန်ပါရေ။ အမေရိကန်အစိုးရ၏ လူဝင်မှုကြီးကြပ်ရေး ပေါ်လစီအပေါ် အမေရိကန်လူမျိုး ပုပ်ရဟန်းမင်းကြီး လီယိုက ဝေဖန်လိုက်တေ သတင်တစ်ပုဒ်ကို ကမ္ဘာ့သတင်မီဒီယာတိမှာ ဖော်ပြခဲ့ပါရေ။ လူတစ်ယောက်က ကိုယ်ဝန်ဖျက်ချစွာကို ကြောက်ကေ ဆန့်ကျင်ပနာ သေဒဏ်ပီးစွာကို မဆန့်ကျင်ကေ ယင်းစွာက လူ့အသက်ကို တန်ဖိုးထားရာ မရောက်ပါ။ ကိုယ်ဝန်ဖျက်ချစွာကို ဆန့်ကျင်ရေ ကျွန်တော့်အနေနဲ့ အမေရိကန်ပြည်ဟိ ရွှေ့ပြောင်းနေထိုင်သူတို့အပေါ် လူမဆန်စွာ ပြုကျင့်မှုကိုလည်း သဘောမတူပါလို့ ပုပ်ရဟန်းမင်းကြီးက စက်တင်ဘာ 30 ရက်နေ့ ရောမမြို့ ကက်စတယ်ဂန်ဒေါ်ဖိုရွာသို့ ရောက်ဟိစဉ် သတင်ထောက်တိဆီမှာ ပြောကြားခစွာပါ။ အမေရိကန်ပြည်မှာ သမ္မတထရမ့် တက်လာပြီးနောက်ပိုင်း အကောက်ခွန်နဲ့ လူဝင်မှုကြီးကြပ်ရေးဌာန ICE ကို ဖွဲ့စည်းပနာ ရွှေ့ပြောင်းလုပ်သားတို့အပေါ် ချောင်တခါ ဝင်ရောက်စစ်ဆေးမှုတိ လုပ်ဆောင်နေပြီးကေ လူသေဆုံး ဒဏ်ရာရဟိမှုတိ ဟိနေလို့ ဝေဖန်မှုတိ မြင့်တက်နေစွာ ဖြစ်ပါရေ။ ယင်းကိစ္စအပေါ် ပထမဦးဆုံး အမေရိကန်လူမျိုး ပုပ်ရဟန်းမင်းကြီးက လူမဆန်စွာ ပြုကျင့်မှု inhuman treatment ဆိုရေ ဝေါဟာရကို သုံးပနာ ဝေဖန်လိုက်စွာ ဖြစ်ပါရေ။ ကမ္ဘာ့လူသန်းပေါင်း 1400 ၏ ယုံကြည်ကိုးကွယ်ရာ ခရစ်ယာန်ကက်သလစ်ဂိုဏ်းအနေနဲ့ ပဏိသန္ဓေယူထားချိန်ကနေ သဘာဝအရ သေဆုံးချိန်အထိ လူ့ဘဝကို တန်ဖိုးထားရတေ အရာအဖြစ် သင်ကြားပြီးကေ ကိုယ်ဝန်ဖျက်ချဥပဒေနဲ့ သေဒဏ်အပြစ်ပီးခြင်းတို့ကို ဆန့်ကျင်စွာ ဖြစ်ပါရေ။ ကောင်းပါပြီ မမျိုးမြဲ။ ယခုတစ်ခါ ကျွန်တော်တို့ အားကစားသတင်းတိဘက်ကို ကြည့်ခဲ့ပါမယ်။ ပထမဦးဆုံး တစ်ပုဒ်အနေနဲ့ တိုက်စစ်မှူး Griezmann ဖရင်ပြင်နဲ့ပွဲမှာ သုံးဂိုး 200 ပြေးလာခရေ သတင်းပါ။ ဖရင်ပြင်အသင်းကို 5 ဂိုး 1 ဂိုးနဲ့ အနိုင်ရခရေ ချန်ပီယံလိဂ်ပွဲမှာ အက်တလက်တီကိုမက်ဒရစ်အသင်းအတွက် တဂိုး သွင်းယူပီးခရေ တိုက်စစ်မှူး Griezmann စွာ အက်တလက်တီကိုမက်ဒရစ် ကစားသမားဘဝ သုံးဂိုး 200 ပြေးမြောက်ထားကြောင်း AP အားကစားသတင်းမှာ ဖော်ပြထားပါရေ။ ဖရင်ပြင်ကို ဂိုးပြတ် အနိုင်ရခရေ ယင်းပွဲမှာ အက်တလက်တီကိုမက်ဒရစ်အတွက် Raspadori, Coman, Griezmann, Simeone, Baldini နဲ့ အယ်ဗာရက်စ်တို့က တစ်ယောက်တစ်ဂိုးကျာစီ သွင်းယူပီးခတ်ခဲ့ဆိုပါ။ ဒေအမှတ်သားကို ရခွင့်ရရေအတွက် ကောင်းဝမ်းသာပါရေ။ လွယ်တော့ မလွယ်ပါလို့။ နံပါတ် 200 နန့် ဂရက်ဇီလို့ ရီးထားရေ အင်းယူကို ကိုက်စော်ဖို့နာ ဂရက်စ်မန်က ပြောကြားခဆိုပါ။ မကြာသင့်ခင်က အက်တလက်တီကိုနန့် 2022 ခုနှစ်အထိ စာချုပ်သက်တမ်းတိုးထားရေ ဂရက်စ်မန်စွာ အက်တလက်တီကို အသင်းသမိုင်းမှာ ဂိုး 200 သွင်းယူခရေ ပထမဦးဆုံး ကစားသမားတစ်ယောက်လည်း ဖြစ်ပါရေ။ ဂရက်စ်မန်စွာ အက်တလက်တီကိုမှာ 2014 ကနေ 2019 အထိ တစ်ကြိမ် ကစားခဖူးပြီးကေ ယင်းနောက် 2022 ကနေ လက်ရှိအချိန်ထိ ဒုတိယအကြိမ်မြောက် ကစားနေစွာ ဖြစ်ကြောင်းလည်း သိရှိရပါရေ။ တိုကျိုအိုပင်းဖိုင်နယ်မှာ အေလ်ကာရက် ချန်ပီယံဆု ဆွတ်ခူးဆိုရေ သတင်းပါ။ စပိန်တောင်တန်းသမား ကာလို အေလ်ကာရက်စွာ စက်တင်ဘာ 30 ရက်နေ့က ကျင်းပခရေ တိုကျိုအိုပင်းပြိုင်ပွဲ အမျိုးသားတစ်ယောက်ချင်း ဖိုင်နယ်ပွဲမှာ အမေရိကန် တန်းနင်းသမား တေလာ ဖရစ်စ်ကို အနိုင်ရပါနာ ချန်ပီယံဆု ဆွတ်ခူးလာရေလို့ ရိုက်တာသတင်းမှာ ဖော်ပြပါရေ။ ကမ္ဘာ့အဆင့် 1 တန်းနင်းသမား ကာလို အေလ်ကာရက်စွာ ဖိုင်နယ်ပွဲစဉ်မှာ ကမ္ဘာ့အဆင့် 5 တန်းနင်းသမား ဖရစ်စ်ကို 6 မှတ် 3 မှတ်၊ 6 မှတ် 3 မှတ် ရလဒ်နန့် ပွဲပြတ်အနိုင်ရခစွာ ဖြစ်ပါရေ။ အသက် 22 နှစ်အရွယ် အေလ်ကာရက်အတွက် ဒေဆုစွာ ဒေခုနှစ်အတွင်း ရရှိရေ စတုတ္ထမြောက် တစ်ယောက်ချင်း ဆုဖလား ဖြစ်ပြီးကေ ကစားသမားဘဝ၏ ပဉ္စမမြောက် ATP ထော်ရာ 500 ဆုလည်း ဖြစ်ပါရေ။ လာဖို့ အောက်တိုဘာ 3 ရက်နေ့မှာတော့ခါ အေလ်ကာရက်စွာ ရှန်ဟိုင်းအိုပင်း APT ထော်ရာ 1000 ပြိုင်ပွဲကို ဝင်ရောက်ယှဉ်ပြိုင်လာဖို့လို့လည်း သိရှိရပါရေ။ ဟုတ်ပါရေ။ ဒီနေ့မွန်းတမဲ သတင်းအစီအစဉ်တိကတော့ခါ ဒီလောက်ပါဗျ။ အကျွဲရော Arakan Princess Media က ထုတ်လွှင့်နေရေ သတင်းအစီအစဉ်တိကို နေ့စဉ်နေ့တိုင်း မွန်းထွက် 8 နာရီနန့် ညစာ 8 နာရီရို့မှာ Facebook, website, YouTube နန့် Telegram channel ရို့မှာလည်း ဝင်ရောက်ဖတ်ရှုနားထောင်နိုင်ပြီးကေ Android ဖုန်းတိအတွက် Arakan Princess Media application ကိုလည်း Google Play Store မှာ download ပြီးကေ နားထောင်နိုင်ပါရေ ။ အာရက္ခပြည်သူပြည်သားအပေါင်း လက်ရှိရင်ဆိုင်ကြုံတွေ့နေကြရတဲ့ အခက်အခဲ အကျပ်အတည်း ဘေးဒုက္ခတိက အကောင်းဆုံး တတူတူ ရင်ဆိုင်ကျော်ဖြတ်နိုင်မလား။ တစ်မျိုးသားလုံး မျှော်လင့်စောင့်စားနေခဲ့တဲ့ အဖ အာရက္ခနိုင်ငံတော်ကြီးကို အလျင်အမြန်ဆုံး ပိုင်ဆိုင်နိုင်ခဲ့ပါစေကြောင်းလည်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပေးလိုက်ရပါတယ်။ သတင်းတိကို အစကနေ အဆုံးထိ နားထောင်အားပေးခဲ့လို့လည်း ကျေးဇူးအထူးတင်ရှိပါတယ်။